ခုနစ9ရဲ့နံပါတ်1ကိုဖတ်ရအောင်ဝီတိအစိတ်အစဉ်ကိုပြရာအခန်း၌အတိတဘဝင်ဘဝင်ကစလေနာဘဝင်ကုသိစေတာဟု၍ဒီမေးခွန်းမှာမိန်းမေးခြင်းနဲ့စကြောင်းကဘယ်ရလဲဘဝင်ကုသိစေတာ19ခုကိုသာမနောဒွာရာကိုတက်မှတ်ဒါကြောင့်အဲ့လိုမျိုးတွေကိုကလိုင်းစားထားအရှိတ်ဥစ္စာတမင်သက်သက်မေးခွန်းလေးကိုလှအောင်သူရေးပေးသွားတာဟုတ်ပြီနော်ဒါဆိုရင်ဘဝင်ကုသိစေတာ19ပါးကိုသာမနောဒွာရာကိုတက်မှတ်ရခြင်းအကြောင်းဆိုတော့ဘယ်တင်ငဟဖြစ်မလဲဒွာရတင်ငဟပေါ့အဲ့လိုစဉ်းစားလိုက်မယ်ဆိုဒွာရတင်ငဟဆိုတော့ page number 210လို့ရေးထားလိုက်ကဲ210ကြည့်ကြစို့ကဲ210မှာမနောရွာရာဟိုအောက်ဆုံးမှာတွေ့ပါလားရှင်မနောရွာရာအရာဗါတယ်လေဖတ်လိုက်ပါဦးဘဝင်ကုသိစေတာစိတ်19ပါးကိုသာယူရပြီးကျွင်းတော်အဲ့ဒီမှာဒိတ်ကလေးတွေတက်ကြစို့ဟလာ96 95 69 ကဲဖတ်ကြပါစို့ဘဝင်ကုသိစေတာစိတ်19ပါးဒီတာလင်ဒီမှာဒီမေးခွန်းအတွက်အဖြေမှာမပါမဖြစ်ပါရမယ်စာကြောင်းလေးကိုလိုင်းထားတာမနောဒွာရာဝဇန်စသောဝီတိစိတ်တို့ဤဖြစ်ကြောင်းဖြစ်၍ဒါတစ်ချက်ပြီးရင်မနောဒွာရာဝဇန်စိတ်အာဗါတယ်လေအနန္တရပစ္စည်းတက်နိုင်သောကြောင့်ဟုတ်ပြီနော်ဒါကြောင့်ဘာလို့ယူလဲမနောဒွာရာဟုယူတယ်မနောဒွာရာဘာလို့ပြောတဲ့အတွက်ကြောင့်ဘေဒွာရဝီထိကိုကြည့်ရမှာလေမနောဒွာရဝီထိစိတ်ရဲ့ idea ကိုသွားရမှာဒါမှမဟုတ်စီမံနည်းနည်းလေးဒီမှာတို့တစ်ချက်ကြည့်ရအောင်เนาะအတိတဘဝင်ဘဝင်ကစလေနာဘဝင်ကုပိစေဒပြီးပင်စဒွာရဝဇံသကုဝိညာဉ်တံပရိစိန်တဏိနာဝုဒ္ဓောသောတရာယုံမီမှာပါနေတဲ့ဘဝင်ကုပိစေဒ19ပါးဒီမနောဒွာရမကဘူးဟုတ်လားဩကြောင်းသွားပြီဘဝင်ကုသိစေတာ19ပါးဆိုတာဓမ္မမိတ်ဆွေများပင်စဒွာရဝီထိမာရောမပါဘူးလားဟုတ်ပြီနော်ပင်စဒွာရဝီထိမာဘဝင်ကုသိစေတာပြီးရင်ဘာလာလဲပင်စဒွာရဝဇံစတဲ့ဝီထိစိတ်မနောဒွာရဝီထိမာလဲဘဝင်ကုသိစေတာမပါဘူးလားမနောဒွာရမှာပါတဲ့ဘဝင်ကုသိစေတာ19ပါးကမနောဒွာရဝဇံပြီးရင်ဇောတရားယုံစွာဝီထိစိတ်ဘယ်နှမျိုးပါလဲအပြန်မေးပါရမယ်။ပင်စဒွာရဝီထိမှာနော်ပါနေတဲ့ဝီထိစိတ်တွေမပြောဝီထိဇင်နေပြောရင်ပင်စဒွာရဝီထိတစ်ခုမှာပါတယ်ဝီထိဇင်ကိုပြောပါအတိတဘဝင်ဘဝင်ကုပိစေတာပင်စဒွာရဝဇ္ဇံပင်စဝိညာဉ်တံပရိဆိုင်တန်ဒီဝုဒ္ဓောဇောတရာယုဝီထိဇင်10မျိုးအချိန်နဲ့မပြောတော့ဘူးအဲ့ဒီထဲမှာမှဝီထိစိတ်လို့ပြောရင်တိနာတာကိုဖြုတ်လိုက်ဖြုတ်လိုက်ရင်ဝီထိစိတ်ဘယ်နှမျိုးလဲ9မျိုး9မျိုးဟာပင်စဒွာရဝဇံပင်စဝေညင်တံပရိဆိုင်တန်ဒီဝုထောဇောတရာဝီထိစိတ်9မျိုးဝီထိမုတ်စိတ်3မျိုးတိနာတာအတိတဘဝင်19ပါးဘဝင်ကဆလေနာ19ပါးဘဝင်ကုပိစေတာ19ပါးပါပြီမနောဒွာရဝီထိမှာပါတဲ့ဝီထိဇင်ဘဝင်ကဆလေနာတိတာမပါတော့ဘဝင်ကဆလနာဘဝင်ကုပိစေနောဒွာရာဝဇံဇောတရာကာမဇောလို့မပြောနဲ့ဇောတရာရေဘာလို့ဇော55ပါ့မလဲအဲ့ဒီမှာဆိုဝီထိဇင်ဘယ်နှမျိုးငါအဲ့ဒီထဲမှာဝီထိဇေမနောဒွာရာဝဇံဇောတရာဝီထိမုတ်စေဘာနဲ့ပါဝင်ကဆလနာအဲ့ဒီမှာတဲ့ဝီထိစိတ်ကိုပြောရင်မနောဒွာရဝဇံဇောတရာယုံစတဲ့ဝီထိစိတ်တွေကိုဘဝင်ကဆလနာကအနန္တရတ္တမှာလားဘဝင်ကုပိစေတာကအနန္တရတ္တမှာဘဝင်ကဆလနာချုပ်ရင်ဘဝင်ကုပိစေတာကိုပဲသွားမှာဘဝင်ကုပိစေတာချုပ်မှာမနောဒွာရဝဇံဒါကြောင့်ဘဝင်ကုပိစေတာ19ပါးတည်တာလင်
Manodwara wuzan sado viti zaito a anandara anine Svoga vila Sajya de sva Teno ala ten bibi kut khao bian hui ra Rojila yin Manodwara wuzan sado viti zaito yi pi chong suriya Tini ama Manodwara wuzan soyo Hola Anima anandara jisi tepua So jada la jidayo mo jada Manorara wisan ye soye jada yon sure witi zaydi ya anandara jade so vime Bowin gubi zayda badu jaya Eh jada Manorara wisan go anandara jade ekama Manorara wisan sura Manorara nai tiendo ayong go sinjin yama Hola Jada Manorara wisan say sura di Manorara ma tiene ayong go sinjin yama pide edweza Manorara ya ปุญกุเวสิราอัตตะเดสัตตะเลยใช่มั้ยเนาะถ้ารู้เลยมโนทวาระวุฒันสุรามโนทวาระอวุฒันหุล่ะมโนทวาระอะยะปุญกุเวสิราสักโกวาปูชุบาปูชินล่ะปฐมะตะเจิงเนี่ยอกุเจใช่มั้ยเนาะชินาอุซ้วยท่าเนาะมะลุบิเนเนาะเจ็ดไล่เจ็ดไล่อาโกซาวมาอากาลูอากาลูสุราอูกะลาเรซุอาริเสิบิเจ็ดๆปี เออกูว่ากูนี่เจ็บมั้ยล่ะตุ๊ดาไม่อ่ะล่ะแท้ซึ้งซ้าไปเจ็บมั้ยซึ้งดาไม่อ่ะเออแท้ๆๆๆๆจม้ารู้รู้ป่ะเนาะแท้ๆๆๆๆตีนลาลีๆอติอ่ะจูจูดีล่ะตะคาตีนพี่รอตีนเนี่ยเฉยแม้ยะเนี่ยตีนขาย่ะเนี่ยเนาะตีนขาย่ะตะบอสุไม่ทวาล่ะไม่ไม่ล่ะไม่ตีนไม่ทวามาป่ะแท้ๆๆกูจม้ารู้รู้เปลี่ยนๆเยอะเลยอะยังอติเนี่ยคู่ตีไม่ตู่ตะโหลซ้วยทวาล่ะไม่ซ้วยทวาล่ะถ้าจังกูตีได้ตีกูต
衰落的要落皮，皮呀个那边落皮落凹暖，见面了被，哎啦落落落多了毛啦，这里也没表现，被嘛衰样落的，谁在嘛衰样落着毛不啦？好啦，被谁嘞？哎，没弄着啦嘛，不，这不报名嘛？现在喏，你给了几啊？那老早那为咱啥多？为的是多一七张七月。那老早那为咱啊，那那个就是咱那多讲，那老早那皮句话嘞。军农，几家不问不问啊？是嘞呢？啥多不问娘个？不问问皮多嘞？那老早那为咱啊？他说：“人提给啥嘛？那老早那皮张月，那七八呀没三十。”我们老人为咱啥都为的是都也吃姜啥的吃吧嘛，那么你也吃个？我们老人为咱难得了就是在南路，那吃吧多啊，都不包围呢。他说：“因我们老人为咱熬个乌纱家罗发酒嘞，我们老人为咱是也难得了就是没在南路讲，那是每多路线巴拉嘞。我们老人为咱啊难得了就是在南路，我们老人就来不，好啦，好啦，他妹妹要十四六给你带他。”大约里的苦呢，他锻炼呀嘛有，啊啦，锻炼呀嘛有锻炼了，我嘛这苦苦上面谁敢锻炼，上面弄拍，不是讲是一拍，好啦，加上一拍，一路拍落面好啦，我一个马上没样子一根拍，嗯，没啥子一根不，一路里的做做他，故意的设计，一路这样的，方便说路阿伯你啦，古镇的阿弟家王叔，古镇阿妈那么年，他把我，不问谁做主。Page number 216 တို့ခဲ့မယ်။ကဲပြောကြည့်နဲ့အဖြစ်မရှိဘူးဘယ်တော့မှမီလဲလို့။ဘဝင်စိတ်တို့တွင်မနောဒရာမီရတဲ့ဘဝင်စိတ်မှာဘဝင်ကုပ္ပစေတာ19ပါ။မနောဒရာမီမရတဲ့ဘဝင်စိတ်တို့မှာဒါပဲဒါပဲ။ကဲပြီးပါပြီ။အကြောင်းသိပြီးရှင်းပြ။ဒါကြောင့်ဘဝင်ကုပ္ပစေတာ19ပါသည်မနောဒွာရမီလေလို့ပြောရင်နှစ်ချက်ပြောမယ်မနောဒွာရဝဇန်းစသောဝီဓိစိတ်တို့ဤဖြစ်ကြောင်းဖြစ်၍မနောဒွာရဝဇန်းစိတ်အားအနန္တရာပစ္စည်းတတ်နိုင်သောကြောင့်ဟုတ်ပြီဒီနာကကြတော့ဘာကြောင့်မတက်တာလဲဘာကြောင့်မဖြစ်တာလဲမနောဒွာရဝဇန်းစိတ်အားအနန္တရာပစ္စည်းမတက်နိုင်သောကဲခုတော့ရှင်းမရဘူးလားရပါပြီเนาะကဲ60နဲ့ခွန်ကြည့်ကြအောင်ဆို
โกเซคมาเลยนั่นมันนี่พระบ่าวมโนดวาระมีจริงอาจารย์กูพอบยาอยู่ยิ่งมโนดวาระคุณน่ะเล่าชีลุยาหรอมล่ะเนี่ยเราเนเน่เลยปูรอมาปุ๊บถ้าสมมติมโนดวาระมีอาจารย์อาจารย์กูพอบยาบาสุย มโนราเราเวชนาโตวิริเซโตเยพิจารณ์พิจารณ์จ้าเอาไปอาจจะเช็คปีกว่าวีมโนราเราอยู่ยามีเตยามาส่วนติญูเซียลูจิอาเอามาติญูเซียลูส่วนปวินเซกูเดียอากุจิตีกาเซียลูส่วนท่านสิคุณน่ะมาเคราบาเซียลูเอ็ดีกาเซียลตีกาเซียลูว่าคุณน่ะจอดใจติญูเซียลูลีเป็นเนเน่ทูจูบิจิไลฟ์มาหูละ แกติ้งอยู่เสียลุยาบุญเสียอยู่แต่เมียมโนรัวร่าเลยบ้าจังเลยเปล่าบ่มโนรัวร่าดีสักกูรัวร่าซาดีแกเราเนี่ยไม่ได้เช็คกับเฟซกับยูดียามาฮู้จะเช็คอยู่เลยเนี่ยไม่นี่ดูดูไว้บ่ยูดียามาฮู้บุญเสียมียาดีเนี่ยไม่นี่บุญเสียมียาดีบุญกูไม่เสียรู้เลยมันเปล่าบุญเสียมียาดีปีด้วยเฮ้ยเนาะจะเช็คปีด้วยเนาะมโนรัวร่าสุราโยดียามาฮู้กูสักกูรัวร่าเลยลูกโยดียามาฮู้บุญเสียมียาดีปีวิเนี่ยไม่นี่เช็ค บ่เว้นใจดีมาเลยอายุเนี่ยเช่นลาบิโซยเนี่ยอะไรอายุกูอยู่บีรอมโนรัวรีกาวิธีใจเด็ดเช่นโลเลยอะไรบ่เว้นใจดีมโนรัวรีกาวิธีใจเด็ดเช่นจำเช่นเด็ดด้วยจ้ามโนรัวร่าทำไปบ่ทำไปที่เช่นจูบมาเลยผมรู้ละแล้วตู้เป็นน้ำมาเลยเป็นน้ำบาจีอ๋อเป็นน้ำบะเนี่ยเนี่ยจะเซเลยอยู่อ่ะไหมน่าบีรอแต่ที่อยู่บาร์ดีการ์ยาอยู่ด้วยละเออเราจะที่ก้าเมกุนสวยไหมเมกุนทุกเดือนเสียรอยาลี ที่ก้าเมกุนสวยมีอะไรบ้างมีราวิเศษสั่งจัดฮะคุณจะมารู้เดี๋ยวนะมีราวิเศษสั่งแต่ไม่ได้เอาสาวกูไปบีดแม่ท้าวิบ่าววันนี้กูไปเจ้าสุรชินทำอยู่มากันนายอุตส่าห์รับพี่อาญาเลยบาดาดีการ์นี่เนี่ยลูกชายไอ้เทียนี่ก็เสียรอยยังไม่กุนทวีเนี่ยทวีเลยละเราดีไม่กุนตีจ้าสาวกูไปรู้เจียมีเอาไปเนาะอะไรอยู่ตีจ้าสาวกูไปเจียมีเก๋ถ้าเจ้าหน้าที่มาลงเล่าตัวเอาละลงเล่าตัวถ้าสมมติว่าจะมารู้เจ้าหนี้ละฮัลโหล ที่ก้าลูบอที่ก้าลูบอเอาล่ะกูติ้งอยู่บาดาที่ก้าเรียอยู่ท่าเรือจะเอาเราไปลูอยู่ไรเลยติ้งอยู่เสียลูอยู่ไรจ้าไปใช่ไหมเนาะแกปีตัวบี